ܕܪܫܢܐ نجاح ܐܝܫܥܝܐ، ܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܕܪܫܐ ܕܥܒܝܪܗ ܝܠܘܦܐ ܝܠܗ ܡܢܘܟܘܢ، ܐܡܝܪܢ ܫܪܝܐ ܡܘ ܝܠܗ، ܒܬܢܚ ܠܗ ܚܕܐ ܓܗܐ ܐܚܪܬܐ، ܫܪܝܐ ܝܠܗ ܚܠܝܛܐ ܡܬܓܢܣܢܐ، ܬܪܨ ܡܢ ܬܪܝܢ ܗܘܠܐ ܐܘ ܝܬܝܪ، ܒܠܟܐ ܚܕ ܓܗܐ ܚܘܚ ܠܗ ܝܬܝܪ ܡܢ ܬܠܬܐ ܗܘܠܐ. ܐܡܝܪܢ ܫܪܝܐ ܕܐܟܝ ܬܪܨ؟ ܫܪܝܐ ܬܪܨ ܡܢ ܦܫܘܪܐ ܘܡܦܫܪܢܐ. ܐܡܝܪܢ ܡܐ ܝܠܗ ܦܫܘܪܐ؟ ܝܠܗ ܗܘܠܐ ܕܦܫܪ ܓܘ ܫܪܝܐ، ܐܝܟ ܡܘܕܝ؟ ܐܝܟ ܡܠܚܐ. ܘܡܦܫܪܢܐ ܝܠܗ ܗܘܠܐ ܕܡܦܫܪ ܦܫܘܪܐ، ܐܝܟ ܡܘܕܝ؟ ܐܝܟ ܡܝܐ، H2O، ܐܝ ܕܝܠܗ ܐܝ ܡܘ ܡܦܫܪܐ؟ ܡܦܫܪܐ. ܝܠܘܦ̈ܐ ܫܩܠ ܗܘܐ ܠܢ ܣܘܪܓܕܐ، ܡܘܕܟܪܢ ܚܕܟܡܐ ܛܘܦܣ̈ܐ، ܝܠܗ ܐܢܢܩܝܬܐ ܩܕ ܐܬܝ ܐܢ ܛܘܦܣ̈ܐ ܓܘ ܣܘܪܓܕܐ ܩܪܬ ܠܗ، مثلا ܗܘܦܐ ܓܘ ܗܘܦܐ، ܐܝܟ ܡܘܕܝ ܐܡܝܪܢ؟ ܐܝܟ ܐܘܟܣܝܓܝܢ ܓܘ ܢܝܬܪܘܓܝܢ، ܘܗܘܦܐ ܓܘ ܫܟܠܐ، ܐܝܟ ܡܘܕܝ؟ ܐܝܟ ܬܪܝܢܝܬܐ ܕܐܘܟܣܝܕ ܕܟܪܒܘܢ ܓܘ ܡܝܐ. ܐܝܬܠܢ ܗܢܐ ܫܟܠܐ ܓܘ ܗܘܦܐ، ܗܘܓܐ ܕܡܝܐ ܓܘ ܗܘܐ، ܗܘܓܐ ܕܡܝܐ ܓܘ ܗܘܐ. ܘܛܘܦܣܐ ܐܚܪܢܐ ܡܙܝܕ ܐܝܬܠܢ ܫܟܠܐ ܝܠܘܦ̈ܐ ܓܘ ܫܟܠܐ، ܐܝܟ ܡܘܕܝ؟ ܟܘܚܠܐ ܓܘ ܡܝܐ. ܟܘܚܠܐ ܓܘ ܡܝܐ. ܐܢܐ ܝܠܗܝ ܓܘ ܣܘܪܓܕܐ ܡܕܟܘܪܐ ܚܕܟܡܐ ܛܘܦܣ̈ܐ ܥܠ ܫܪܝܐ. ܕܐܗܐ ܒܬ ܚܢܝ ܝܠܘܦ̈ܐ، موضوع ܐܚܪܢܐ ܕܝܠܗ ܩܢܛܪܢܬܐ. ܩܢܛܪܢܬܐ. ܐܝܟ ܡܝܕܥܬܐ ܘܠܝܬ ܝܕܥܬ ܡܘ ܝܠܗ ܩܢܛܪܢܬܐ. ܟܘܝܠܐ، ܐܘ ܩܢܛܪܢܬܐ ܐܝܟ ܡܝܕܥܬܐ، ܟܘܝܠܐ ܕܗܘܠܐ ܓܘ ܗܘܠܐ ܐܚܪܢܐ. ܩܐ ܛܘܦܣܐ ܕܐܟܝ، ܝܥܢܝ ܟܘܝܠܐ ܕܗܘܠܐ ܡܬܘܚܒܐ ܓܘ ܟܡܝܘܬܐ ܡܬܘܚܒܬܐ، ܐܘ ܗܘܠܐ ܐܚܪܢܐ، ܐܘ ܚܠܝܛܐ. ܐܘ ܚܠܝܛܐ. ܦܐܫ ܐܝܟ ܚܠܝܛܐ. ܒܬ ܚܙܚ ܢܝ ܕܐܟܝ ܝܠܘܦ̈ܐ. زين. ܐܢܐ ܒܗܘܐ ܠܝ، ܒܐܡܪܚ ܢܝ، ܐܢܐ ܝܠܗ ܡܝܐ. ܒܗܘܐ ܠܝ، ܐܝܟ ܕܐܡܪܚ ܢܝ، ܨܘܥܐ ܡܪ ܓܘܢܐ ܙܪܩܐ. ܐܝܬܠܝ ܟܡܝܘܬܐ ܓܘ ܡܢ ܫܟܠܐ، ܟܡܝܘܬܐ ܕܫܟܠܐ، ܒܐܡܪܚ ܢܝ ܡܝܐ. ܟܡܐ ܐܝܬܠܗ ܓܘ ܐܗܐ ܓܢܐ ܩܕܡܝܐ؟ 6 ܠܝܬܪ̈ܐ ܡܢ ܡܝܐ، ܡܢ H2O. ܓܘ ܐܗܐ ܓܢܐ ܬܪܝܢܐ ܐܝܬܠܝ 6 ܠܝܬܪ̈ܐ ܡܢ H2O. ܒܬܢ، ܓܘ ܓܗܐ ܩܕܡܝܬܐ، ܓܘ ܓܗܐ ܩܕܡܝܬܐ، ܕܪܢ ܒܐܡܪܢ 20 ܓܪܡ ܡܢ ܕܐܘܐ ܓܘܢܐ، ܓܘ ܐܗܐ ܟܡܝܘܬܐ. ܕܪܐ ܠܝ 20 ܓܪܡ. ܕܐܟܝ ܒܗܘܐ ܓܘܢܐ؟ ܒܗܘܐ ܓܘܢܐ ܦܟܝܐ. ܝܥܢܝ، ܐܘ ܚܙܢ ܠܐ ܗܘܐ ܙܪܩܐ ܥܡܘܛܐ. ܩܡܘܕܝ؟ ܟܡܝܘܬܐ، ܐܘ ܐܡܪܚ ܢܝ ܩܢܛܪܢܬܐ، ܩܢܛܪܢܬܐ ܕܨܘܥܐ ܕܐܟܝ ܝܠܗ ܝܠܘܦ̈ܐ؟ ܩܠܝܠ. ܒܬܢ ܓܘ ܐܗܐ ܓܢܐ ܬܪܝܢܐ ܕܐܝܬܠܝ 6 ܠܝܬܪ̈ܐ ܡܢ ܡܘܕܝ؟ ܡܢ ܡܝܐ. ܟܡܐ ܒܕܪܢ؟ ܩܐ ܛܘܦܣܐ ܒܕܪܢ 100 ܓܪܡ ܡܢ ܕܐܘܐ ܨܘܥܐ. ܕܐܟܝ ܒܗܘܐ؟ ܡܪ ܓܘܢܐ ܥܡܘܛܐ. ܡܪ ܓܘܢܐ ܥܡܘܛܐ. ܣܒܒ ܐܟܐ ܡܘܕܝ ܝܠܗ؟ ܩܢܛܪܢܬܐ، ܩܢܛܪܢܬܐ ܥܠܝܬܐ. ܡܢ ܕܐܝܢܝ؟ ܡܢ ܕܐܘܐ ܓܘܢܐ. ܡܘ ܓܘܢܐ ܐܚܪܢܐ ܕܗܘܐ؟ ܝܥܢܝ ܡܐ ܩܐ ܛܘܦܣܐ ܒܐܡܪܚ ܢܝ ܓܘܢܐ ܟܘܡܐ ܕܪܢ، ܝܢ ܪܒܐ ܓܗ̈ܐ ܝܠܘܦ̈ܐ ܚܙܝܬܘܢ ܥܠܒܐ ܕܥܨܝܪ̈ܐ. ܐܝܡܢ ܪܒܐ ܓܗ̈ܐ ܗܝܟ مثلا ܐܗܐ ܥܠܒܐ ܩܐ ܛܘܦܣܐ ܒܐܡܪܚ ܢܝ ܒܫܘܐ 10 ܓܠܨ̈ܐ، ܡܘܕܟ ܦܐܫ ܗܘ 10؟ ܐܟܐ ܩܢܛܪܢܬܐ، ܩܢܛܪܢܬܐ ܕܥܨܝܪܐ ܕܐܟܝ ܝܠܗ؟ ܥܠܝܬܐ. ܐܢܐ ܩܕ ܡܒܨܪܢ ܡܢ ܕܐܝ ܩܢܛܪܢܬܐ ܡܘ ܒܥܒܕܢ؟ مثلا ܒܐܬܢ ܐܢܐ ܒܕܪܢ ܓܘ ܕܐܘܐ ܩܢܛܪܢܬܐ، ܐܢܐ ܕܐܟܝ ܦܐܫ 10 ܓܪܡ؟ ܒܕܪܢ 2 ܠܝܬܪ̈ܐ ܡܢ ܡܘܕܝ؟ ܡܢ ܡܝܐ. ܡܘ ܦܐܫ ܠܝ؟ ܦܐܫ ܠܝ ܩܐ ܛܘܦܣܐ، ܐܪܒܥܐ ܓܗ̈ܐ ܠܥܩܪܐ ܕܐܘܐ ܐܝܬ ܗܘܐ ܫܚܠܦܐ ܓܘܗ. مثلا ܠܐܟܐ ܒܐܡܪܢ ܐܢܐ ܝܗܘܐ 800 ܡܠܝ ܠܝܬܪ̈ܐ ܡܢ ܡܘܕܝ؟ ܡܢ ܥܨܝܪܐ. ܐܢܐ ܩܕ ܡܒܨܪܢ ܩܢܛܪܢܬܐ ܕܝܗ، ܒܕܪܢ مثلا ܫܚܠܦܐ ܒܪܝܫܗ ܐܝܟ ܡܝܐ، ܒܨܪܐ ܩܢܛܪܢܬܐ ܕܝܗ. إذن ܡܘ ܒܙܝܕ؟ ܟܡܝܘܬܐ. ܒܣ ܐܢ ܐܟܐ ܗܦܟܐ، ܐܢ ܒܥܝܢ ܥܒܕܢ ܩܢܛܪܢܬܐ، ܡܒܨܪܢ ܟܡܝܘܬܐ ܕܫܚܠܦܐ ܩܕ ܕܪܢ ܓܘܗ. ܐܟܐ ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܩܢܛܪܢܬܐ. إذن ܐܟܐ ܐܝܬܠܢ ܡܨܝܬܐ ܕܦܫܪܬܐ. ܝܠܘܦ̈ܐ، ܡܨܝܬܐ ܕܦܫܪܬܐ. ܒܬܘ، ܝܥܢܝ ܠܐܟܐ ܒܗܘܐ ܠܝ، ܗܪ ܗܕܟ ܒܐܡܪܚ ܢܝ، ܐܝܬܠܢ، ܒܐܡܪܢ، ܥܨܝܪܐ ܕܠܝܡܘܢ. ܥܨܝܪܐ ܕܠܝܡܘܢ، ܐܚܪܢܐ ܐܬܢ ܚܙܢ ܒܐܡܪܢ ܝܢܐ، ܕܪܢ 200 ܓܪܡ ܡܢ ܫܟܪܐ. ܐܢ ܕܪܐ ܠܝ 200 ܓܪܡ ܝܠܘܦ̈ܐ ܡܢ ܫܟܪܐ ܠܐܟܐ، إذن ܟܡܝܘܬܐ ܕܫܟܪܐ ܪܒܐ. ܐܪܐ، ܟܠܗ ܒܕܝܒܐ ܘܦܫܪܐ ܓܘ ܡܝܐ؟ ܠܐ ܦܫܪܐ. ܡܢܬܐ ܡܢ ܐܗܐ ܠܐ ܚܘܚܐ ܦܫܪܐ ܡܢܗ. إذن ܡܘ ܦܝܫܐ؟ ܒܪܝܐ ܥܡܠܝܬܐ ܝܐܡܪܚ ܠܗ ܪܓܠܬܐ. ܒܚܙܝܬ ܝܢܐ ܟܡܝܘܬܐ ܡܢ ܕܐܗܐ ܫܟܪܐ ܒܪܓܠܐ ܠܐܫܬܐ ܕܐܓܢܐ. ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܡܨܝܬܐ ܕܦܫܪܬܐ. ܝܠܗ ܐܝܟ ܡܝܕܥܬܐ، ܝܠܗ ܡܨܝܬܐ ܕܗܘܠܐ ܡܬܘܚܒܐ ܩܕ ܦܫܪ ܓܘ ܗܘܠܐ ܐܚܪܢܐ. ܐܝܟ ܡܝܕܥܬܐ، ܝܠܗ ܡܨܝܬܐ ܕܗܘܠܐ ܡܬܘܚܒܐ ܩܐ ܡܘܕܝ؟ ܕܦܫܪ ܓܘ ܗܘܠܐ. ܡܘ ܗܘܠܐ؟ ܗܘܠܐ ܐܚܪܢܐ. ܐܝܟ ܡܘ ܝܠܘܦ̈ܐ ܡܘܕܟܪܢ؟ ܐܝܟ ܦܫܪܬܐ ܕܫܟܪܐ ܓܘ ܡܘܕܝ؟ ܓܘ ܥܨܝܪܐ ܕܠܝܡܘܢ. إذن ܟܡܐ ܕܗܘܝܐ ܟܡܝܘܬܐ ܕܫܟܪܐ ܒܘܫ ܩܠܝܠ، ܒܘܫ ܡܨܐ ܕܦܫܪ. ܣܒܒ ܡܘ؟ ܐܟܐ ܟܡܝܘܬܐ ܝܠܗ ܡܬܘܚܒܬܐ. ܒܣ ܐܢ ܐܬܢ ܐܢ 200 ܓܪܡ ܐܝܟ ܕܐܡܪܢ، ܐܝܐ ܩܐ ܛܘܦܣܐ ܒܐܡܪܚ ܝܗܘܐ 1 ܠܝܬܪܐ. ܡܠܐ؟ ܟܡܝܘܬܐ ܕܐܘܐ ܡܙܝܕܚ ܠܗ، ܐܢܐ ܒܐܡܪܢ ܦܝܫܠܗ ܟܡܐ؟ 5 ܠܝܬܪ̈ܐ. إذن أكيد ܐܝܐ ܫܟܪܐ ܡܨܝܬܐ ܕܦܫܪܬܐ ܒܘܫ ܪܒܐ. ܡܨܝܬܐ ܕܦܫܪܬܐ ܦܝܫܐ ܒܘܫ ܪܒܐ ܝܠܘܦ̈ܐ. ܐܟܐ ܩܐ ܡܨܝܬܐ ܕܦܫܪܬܐ ܘܩܢܛܪܢܬܐ ܕܝܗ ܐܝܬܠܢ ܩܢܘܢ. ܐܟܐ ܘܠܐ ܐܘܐ ܩܢܘܢ ܕܚܦܛܬ ܠܗ. ܡܐ ܝܠܗ ܩܢܘܢܐ ܠܚܫܒܢܬܐ ܕܩܢܛܪܢܬܐ؟ ܐܝܟ ܡܐ ܝܠܗ ܩܢܘܢܐ ܠܚܫܒܢܬܐ ܕܩܢܛܪܢܬܐ؟ ܩܢܘܢܐ ܝܠܘܦ̈ܐ ܝܐܡܪ ܩܢܛܪܢܬܐ، ܝܢ ܒܐܡܪܚ ܢܝ ܩܢܛܪܢܬܐ ܕܫܪܝܐ. ܫܘܐ، ܡܘ ܐܝܬܠܢ؟ ܐܝܬܠܢ ܟܬܠܐ ܕܦܫܘܪܐ ܒܓܪܡ، ܟܬܠܐ ܕܦܫܘܪܐ. ܡܘܕܝ ܡܦܠܚ ܡܢܗ ܝܠܘܦ̈ܐ؟ ܓܪܡ. ܥܠ ܥܓܪܐ ܐܟܐ، ܥܠ ܥܓܪܐ ܕܡܦܫܪܢܐ. ܥܓܪܐ ܡܦܫܪܢܐ ܒܬ ܡܘܕܝ؟ ܡܠܝ ܠܝܬܪܐ. ܙܐ، ܝܠܘܦ̈ܐ ܐܟܐ ܐܝܡܢ ܚܙܝܬ ܫܘܐܠܐ، ܩܢܘܢܐ ܡܦܚܠܬܐ، ܡܪܟܙܬ. ܐܝܐ ܓܪܡ، ܐܦ ܐܢܐ ܠܐ ܗܘ ܡܕܟܪܐ ܓܘ ܟܬܒܐ ܕܐܡܪ ܟܬܠܐ، ܕܐܟܝ ܒܝܕܥܢ ܕܝܠܗ ܟܬܠܐ؟ ܒܬ ܚܕܝܘܬܐ ܓܪܡ، ܡܘ ܚܡܝܪ ܚܕܝܘܬܐ ܟܬܠܐ ܡܘ ܝܠܗ؟ ܝܠܗ ܐܝܬܠܢ ܓܪܡ، ܡܠܝ ܓܪܡ ܘܟܝܠܘ ܓܪܡ. ܚܕ ܡܢ ܕܐܢܝ ܚܕܝܘܬ̈ܐ ܓܘ ܩܢܘܢܐ ܕܩܢܛܪܢܬܐ ܕܫܪܝܐ ܝܠܘܦ̈ܐ، ܩܢܘܢܐ ܕܩܢܛܪܢܬܐ ܕܫܪܝܐ، ܡܘ ܝܠܗ ܡܦܠܘܚܐ ܓܘ ܕܐܝܐ ܚܕ ܡܢ ܕܐܢܝ ܚܕܝܘܬ̈ܐ ܕܝܠܗ ܓܪܡ؟ ܒܬܢ ܐܢܐ ܥܓܪܐ. ܐܘܦ ܥܓܪܐ ܐܝܟ ܕܪܫ ܬܘܪܐ ܫܩܝܠܐ، ܥܓܪܐ ܡܘ ܐܝܬܠܝ؟ ܐܝܬܠܝ ܫܡܐ ܛܡܝܡܐ ܘܡܛܘܟܣܐ. مثلا ܡܦܠܚܢ ܡܢ ܡܬܪܐ ܡܩܘܦܣܐ. ܐܝܬܠܝ ܥܓܪܐ ܕܫܚܠܐ ܡܠܝ ܠܝܬܪܐ ܘܠܝܬܪܐ. ܥܓܪܐ ܡܠܝܠܝܬܪܐ. ܘܐܝܬ ܠܝ ܐܘܦ ܥܓܪܐ ܕܓܘܫܡܐ ܡܛܘܟܣܐ ܡܘܕܝ ܡܦܠܚܢ ܠܗ؟ ܣܢܬܝܡܬܪܐ ܡܩܘܦܣܐ. ܐܝܕܢ ܝܠܘܦ̈ܐ، ܓܘ ܐܟܐ قانون ܐܝܡܐ ܡܢ ܕܐܢܝ ܝܘܚ ܡܦܠܘܚܐ ܐܚܢܝ ܡܠܝܠܝܬܪܐ. ܕܐܗܐ ܒܬ ܝܠܘܦ̈ܐ ܫܪܝܬܐ ܕܚܕ ܫܘܐܠܐ ܟܠܝܬܐ ܥܡ ܡܢܝܘܬܐ ܘܩܕܡܝܐ ܠܡܪܐ: ܡܐ ܝܠܗ ܩܢܛܪܢܬܐ ܕܫܪܝܐ ܬܪܨ ܡܢ ܟܡܐ؟ ܡܢ 55 ܓܪܡ. ܕܐܗܐ ܒܬܢ ܡܢ ܡܘܕܝ؟ ܡܢ ܫܟܪܐ. ܒܬܢ ܫܟܪܐ ܟܡܐ ܐܝܬ ܠܗ ܝܠܘܦ̈ܐ؟ 55 ܓܪܡ. ܐܝ كتلة ܕܡܐ ܝܠܗ؟ كتلة. ܓܘ، ܐܡܪܐ ܝܠܗ ܡܬܘܪܨܐ ܡܢ ܚܡܫܐ ܡܢ ܫܟܪܐ، ܓܘ ܟܡܐ؟ 500 ܡܠܝܠܝܬܪ̈ܐ ܡܢ ܡܝܐ. ܡܝܐ ܟܡܐ ܝܠܗ؟ ܡܝܐ 500 ܡܠܝܠܝܬܪ̈ܐ. ܡܘ ܛܠܝܒܐ ܠܐܟܐ ܝܠܘܦ̈ܐ ܡܢܗ؟ ܡܐ ܝܠܗ ܩܢܛܪܢܬܐ؟ ܡܐ ܝܠܗ ܩܢܛܪܢܬܐ؟ ܐܝܕܢ ܗܠ ܛܠܝܒܐ ܡܢܝ. ܒܬܢ ܚܙܢ قانون ܕܩܢܛܪܢܬܐ ܡܘ ܝܠܗ؟ ܒܟܬܒܢ ܠܘܟ ܚܕܐ ܓܗܐ ܐܚܪܬܐ ܠܐܟܐ ܝܠܘܦ̈ܐ. ܩܢܛܪܢܬܐ ܕܫܪܝܐ. ܐܟܐ ܦܝܫܬܐ ܝܠܗ ܫܪܝܐ ܐܠܐ ܒܫܪܬܐ ܕܫܟܪܐ ܓܘ ܡܝܐ. ܝܠܘܦ̈ܐ، ܐܡܝܪܗ ܟܡܐ؟ ܐܝܬܠܝ ܡܝܐ. ܟܡܐ ܝܠܗ ܡܝܐ؟ 500 ܡܠܝܠܝܬܪ̈ܐ ܡܝܐ. ܐܝܕܢ ܕܐܟܝ ܕܝܠܗ ܕܝܠܗ ܥܓܪܐ ܕܫܚܠܐ ܝܠܗ ܡܠܝܠܝܬܪ̈ܐ. ܟܡܐ ܕܪܝܐ ܓܘܗ ܓܘ ܫܟܪܐ؟ ܫܟܪܐ 55 ܓܪܡ. كتلة ܝܠܗ ܐܢ ܠܐ كتلة؟ ܝܥܢܝ ܟܡܝܘܬܐ ܕܫܟܪܐ ܕܝܠܗ كتلة ܕܝܗ. ܐܝܕܢ ܐܟܐ ܡܝܐ ܡܘ ܒܐܡܪܢ ܠܗ؟ ܡܦܫܪܢܐ. ܐܟܐ ܡܘ ܝܠܗ؟ ܫܟܪܐ ܦܫܘܪܐ ܒܫܪܝܐ. ܒܬܢ ܩܢܛܪܢܬܐ ܕܫܪܝܐ ܫܘܐ كتلة ܕܦܫܘܪܐ، كتلة ܕܦܫܘܪܐ ܒܬ ܡܘܕܝ ܐܟܐ ܘܠܐ؟ ܓܪܡ. ܥܠ كتلة، ܝܥܢܝ ܦܚܠܬܐ ܥܓܪܐ ܡܦܫܪܢܐ ܒܬ ܡܘܕܝ ܝܠܘܦ̈ܐ؟ ܡܠܝܠܝܬܪܐ. ܒܬܢ ܚܙܢ قانون ܟܬܒܠܝ، ܡܘ ܛܠܝܒܐ ܡܢܝ؟ ܡܐ ܝܠܗ ܩܢܛܪܢܬܐ. ܩܡ ܟܬܒܢ قانون، ܦܚܠܬܐ ܡܐ ܝܠܗ ܩܢܛܪܢܬܐ ܕܫܪܝܐ. كتلة ܕܦܫܘܪܐ ܥܠ ܥܓܪܐ ܕܡܦܫܪܢܐ. ܒܬܢ ܚܙܢ. ܗܘܠܐ ܠܝ كتلة ܕܦܫܘܪܐ ܡܘ ܝܠܗ؟ ܐܘܐ ܝܠܗ ܦܫܘܪܐ. ܡܦܫܪܢܐ ܡܘ ܝܠܗ؟ ܝܠܗ ܡܝܐ ܘܠܗܝܒܐ ܠܝ ܘܠܗܝܒܐ. ܒܬܢ ܫܘܐ ܟܡܐ ܠܗܝܒܐ؟ 55 ܓܪܡ ܡܢ ܡܘܕܝ؟ ܫܟܪܐ. ܥܠ ܥܓܪܐ ܟܡܐ، ܝܥܢܝ ܦܚܠܬܐ ܕܡܦܫܪܢܐ ܟܡܐ ܠܗܝܒܐ ܠܝ؟ 500 ܡܠܝܠܝܬܪ̈ܐ ܡܢ ܡܘ ܝܠܗ؟ ܡܢ ܡܝܐ. ܒܬܢ ܩܢܛܪܢܬܐ ܕܝܗ. ܐܝܕܢ 500 ܦܠܚ، ܦܚܠܬܐ 55 ܦܠܚ 500 ܫܘܐ 0 ܦܪܘܫܐ 11. ܡܘ ܒܐܡܪܢ ܩܐ ܩܢܛܪܢܬܐ؟ ܓܪܡ ܠܟܠ ܡܠܝܠܝܬܪܐ. ܓܪܡ ܟܠ ܡܠܝܠܝܬܪܐ. ܐܟܐ. ܐܝܕܢ ܠܐܟܐ ܒܐܬܝܐ ܦܝܫܐ ܠܢ ܐܝܟ ܫܘܐܠܐ. ܫܘܐܠܐ ܒܟܬܒܢ ܠܐܟܐ ܝܠܘܦ̈ܐ. ܡܐ ܝܠܗ ܚܕܝܘܬܐ ܕܩܢܛܪܢܬܐ؟ ܝܠܘܦ̈ܐ، ܚܕܝܘܬܐ ܕܩܢܛܪܢܬܐ ܝܠܗ ܓܪܡ ܠܟܠ ܡܠܝܠܝܬܪܐ. ܐܗܐ ܝܠܗ. ܣܒܒ ܓܪܡ ܕܝܠܗ ܦܫܘܪܐ ܘܡܠܝܠܝܬܪܐ ܕܝܠܗ ܡܦܫܪܢܐ. ܚܕ ܡܥܝܪܢܘܬܐ ܐܚܪܬܐ ܝܠܘܦ̈ܐ، ܕܐܟܝ ܒܝܕܥܬ ܝܠܗ ܦܫܘܪܐ ܘܝܠܗ ܡܦܫܪܢܐ؟ ܟܡܝܘܬܐ، ܡܢܝ ܟܡܝܘܬܐ ܕܡܦܫܪܢܐ ܗܘܝܐ ܒܘܫ ܪܒܐ ܡܢ ܦܫܘܪܐ. ܣܒܒ ܩܡܘ؟ ܐܝܟ ܕܡܘܕܟܪܢ ܐܡܝܪܢ ܗܘܐ ܠܘܟ ܐܢܐ عصير ܕليمون، ܐܢ ܕܪܐ ܠܝ 20 ܓܪܡ ܡܢ ܫܟܪܐ ܓܘܗ ܒܘܫ ܦܫܪ، ܝܢ ܐܢ ܕܪܐ ܠܝ 100 ܓܪܡ ܡܢ ܫܟܪܐ ܒܘܫ. أكيد ܓܘ ܐܝܟܢܝܘܬܐ ܕܕܪܢ 20 ܓܪܡ ܡܢ ܫܟܪܐ ܓܘ عصير ܕليمون، ܒܠܟܐ ܕܗܘܐ ܠܝ مثلا 1 ܠܝܬܪܐ ܡܢ عصير ܕليمون. ܐܝܕܢ ܓܕܝܡܐ ܐܝܟܢܝܘܬܐ ܒܘܫ ܦܫܪ، ܕܗܘܝܐ ܐܝܟ ܕܐܡܪܚ ܐܚܢܝ ܥܓܪܐ ܕܡܦܫܪܢܐ ܒܘܫ ܪܒܐ، ܒܘܫ ܦܫܪ ܓܘܗ ܘܩܢܛܪܢܬܐ ܕܝܗ ܒܘܫ ܦܝܫܐ ܩܠܝܠ. ܟܡܐ ܕܗܘܐ ܩܠܝܠ ܥܓܪܐ، ܩܢܛܪܢܬܐ ܒܘܫ ܪܒܐ ܒܬ ܗܘܝܐ، ܐܝܟ ܕܡܘܕܟܪܢ ܠܐܟܐ، ܐܢ ܗܘܐ ܠܗ ܐܚܪܢܐ ܨܘܥ̈ܐ. ܩܐ ܛܘܦܣܐ ܒܐܡܪܚ ܐܚܢܝ ܟܒܪܝܬܐ. ܐܢ ܡܘܦܫܪܝ 20 ܓܪܡ ܒܘܫ ܗܘܝܐ ܟܡܝܘܬܐ ܩܢܛܪܢܬܐ ܕܟܘܦܪܝܬܐ ܓܘܗ، ܐܢ ܗܘܝ، ܐܢ 100، أكيد ܐܢ ܗܘܝ 100 ܓܪܡ. ܐܝܐ ܝܗܘܐ ܕܩܢܛܪܢܬܐ ܕܫܪܝܐ، ܘܐܝܬܠܘܟ ܛܘܦܣ̈ܐ ܐܚܪ̈ܢܐ ܝܠܘܦ̈ܐ ܐܠܝܗܝ، ܡܬܡܡܬ ܠܗܝ، ܝܠܗܝ نفس ܣܥܘܬܐ. مهم ܝܠܗ ܠܐܟܐ ܡܘ ܝܠܗ؟ ܩܢܘܢ ܕܩܢܛܪܢܬܐ ܡܘ ܝܐܡܪ؟ ܩܢܛܪܢܬܐ ܕܫܪܝܐ ܫܘܐ ܟܬܠܐ ܕܦܫܘܪܐ ܥܠ ܥܓܪܐ ܕܡܦܫܪܢܐ. ܘܥܓܪܐ ܕܐܟܝ ܝܕܥ ܠܝ ܕܝܠܗ ܡܘܚ ܡܦܠܘܚ ܡܢܗ؟ ܡܠܝ ܠܝܬܪܐ. ܣܒܒ ܩܡ ܡܠܝ ܠܝܬܪܐ، ܩܡܘ ܡܦܠܚ ܠܝ ܡܠܝ ܠܝܬܪܐ؟ ܝܠܗ ܫܟܠܐ ܐܝܟ ܡܝܐ. أكيد ܐܝܡܢ ܕܗܘܝ، ܒܬ ܬܢܐ ܠܘܟ ܚܕܐ ܓܗܐ ܐܚܪܬܐ ܝܠܘܦ̈ܐ، ܐܝܡܢ ܕܗܘܝ ܥܓܪܐ ܕܫܟܠܐ ܡܘܕܝ ܡܦܠܚܚ ܡܢܗ؟ ܠܝܬܪܐ ܐܘ ܡܠܝ ܠܝܬܪܐ ܐܝܟ ܥܓܪܐ ܕܫܟܠܐ. ܒܣ ܐܢ ܗܘܐ ܓܘܫܡܐ ܛܡܝܡܐ ܘܡܛܘܟܣܐ، ܡܦܠܚܚ ܡܢܗ ܡܬܪܐ ܡܩܘܦܣܐ ܐܘ ܣܢܬܝܡܬܪܐ ܡܩܘܦܣܐ. ܕܐܗܐ ܒܬ ܐܚܢܝ ܝܠܘܦ̈ܐ ܡܨܝܬܐ ܕܦܫܪܬܐ ܕܗܘܦܐ ܓܘ ܫܟܠܐ. ܡܨܝܬܐ ܕܦܫܪܬܐ، ܡܨܝܬܐ ܕܦܫܪܬܐ ܕܗܘܦܐ ܓܘ ܫܟܠܐ. ܝܠܘܦ̈ܐ ܐܟܐ، ܐܚܢܝ ܓܘ ܟܠ، ܩܐ ܡܦܫܪܬܐ ܕܗܘܠܐ ܡܘܕܝ ܡܦܠܚܚ ܡܢܗ؟ ܡܦܠܚܚ ܚܡܝܡܘܬܐ. ܒܣ ܐܟܐ ܡܨܝܬܐ ܕܦܫܪܬܐ، ܣܘܓܐ ܕܓܘܫܡܐ ܐܝܡܢ ܕܪܝܡ ܕܪܓܐ ܕܚܡܝܡܘܬܐ ܕܝܗ ܡܘ ܒܪܐ؟ ܙܝܕܐ ܣܘܪܗܒܐ ܕܦܫܪܬܐ. ܐܝܢܐ ܦܫܪܬܐ ܕܗܘܦܐ ܓܘ ܫܟܠܐ ܒܨܪ ܐܝܡܢ ܕܐܟܝ؟ ܦܫܪܬܐ ܐܟܐ ܡܥܝܪܢܘܬܐ، ܦܫܪܬܐ ܕܗܘܦܐ ܓܘ ܫܟܠܐ ܒܨܪ ܒܥܕܢ ܪܝܡܬܐ ܕܪܓܐ ܕܚܡܝܡܘܬܐ. ܥܕܢ ܪܝܡܬܐ ܕܪܓܐ ܕܚܡܝܡܘܬܐ. ܝܠܘܦ̈ܐ ܐܟܐ، ܐܢ ܪܡ ܠܗ ܕܪܓܐ ܕܚܡܝܡܘܬܐ ܐܝܟ ܕܐܡܝܪܢ، ܒܨܪ ܦܫܪܬܐ ܕܗܘܦܐ ܓܘ ܫܟܠܐ. ܝܥܢܝ ܩܐ ܛܘܦܣܐ، ܐܝܬܠܢ ܡܝܐ ܐܝܬ ܓܘܗ ܢܝܬܪܘܓܝܢ، N2. ܐܟܐ ܕܝܦܬܐ ܐܘ ܦܫܪܬܐ ܕܢܝܬܪܘܓܝܢ ܒܨܪܐ ܥܕܢ ܪܝܡܐ ܕܪܓܐ ܕܚܡܝܡܘܬܐ. ܐܝܢܐ ܕܐܟܝ ܙܝܕܐ ܦܫܪܬܐ ܕܗܘܦܐ؟ ܒܒܨܪܬܐ ܕܕܪܓܐ ܕܚܡܝܡܘܬܐ، ܟܬܒܢ ܠܐܟܐ، ܒܨܪܬܐ ܕܪܓܐ ܕܚܡܝܡܘܬܐ ܠܙܝܕܬܐ ܦܫܪܬܐ ܕܗܘܦܐ. ܐܝܢܐ ܓܘܫܡܐ ܐܚܪܢܐ، ܒܟܡܐ ܕܙܝܕܐ ܕܪܓܐ ܕܚܡܝܡܘܬܐ، ܙܝܕ ܣܘܪܗܒܐ ܕܦܫܪܬܐ. ܒܣ ܗܘܦܐ ܒܨܪ ܣܘܪܗܒܐ ܕܦܫܪܬܐ. ܕܐܗܐ ܒܬ ܐܚܢܝ ܙܝܕܬܐ ܣܘܪܗܒܐ ܕܦܫܪܬܐ ܕܓܘܫܡܐ ܛܡܝܡܐ ܓܘ ܫܟܠܐ. ܐܝܬܠܢ موضوع ܐܚܪܢܐ، ܙܝܕܬܐ ܣܘܪܗܒܐ ܕܦܫܪܬܐ ܓܘܫܡܐ ܛܡܝܡܐ ܓܘ ܫܟܠܐ. ܙܝܕܬܐ ܣܘܪܗܒܐ ܕܓܘܫܡܐ ܛܡܝܡܐ ܓܘ ܫܟܠܐ. ܝܠܘܦ̈ܐ، ܐܝܕܢ ܒܥܒܕܚ ܠܗ ܐܝܟ ܫܘܐܠܐ، ܡܐ ܝܠܗܝ ܐܘܪ̈ܚܬܐ ܠܙܝܕܬܐ ܣܘܪܗܒܐ ܦܫܪܬܐ ܕܓܘܫܡܐ ܛܡܝܡܐ؟ ܒܥܒܕܚ ܠܗ ܐܝܟ ܫܘܐܠܐ، ܡܐ ܝܠܗܝ ܐܘܪ̈ܚܬܐ ܠܙܝܕܬܐ ܣܘܪܗܒܐ ܦܫܪܬܐ ܓܘܫܡܐ ܛܡܝܡܐ؟ ܝܠܘܦ̈ܐ، ܐܘܪܚܐ ܩܕܡܝܬܐ ܒܩܕܝܡܘܬܐ ܕܝܗ ܒܐܡܪܢ ܠܘܟܘܢ، ܐܝܟ ܕܐܡܪܚ ܐܚܢܢ، ܚܠܛܐ ܒܙܝܥܬܐ ܐܘ ܫܥܫܬܐ. ܚܕ، ܚܠܛܐ ܒܙܝܥܬܐ ܐܘ ܫܥܫܬܐ. ܝܥܢܝ ܐܢ ܗܘܐ ܠܝ ܓܘܫܡܐ ܛܡܝܡܐ، ܓܘܫܡܐ ܛܡܝܡܐ ܓܘܗ، ܟܡܐ ܕܡܙܝܕܢ ܙܝܥܢܗ ܘܫܥܫܢܗ، ܝܥܢܝ ܐܝ ܥܕܢܐ ܕܚܘܛܢܗ ܒܙܝܥܬܐ ܘܫܥܫܬܐ، ܒܙܝܕ ܣܘܪܗܒܐ ܕܦܫܪܬܐ. ܐܘܪܚܐ ܬܪܝܢܬܐ ܡܘ ܝܠܗ؟ ܡܫܚܢܬܐ. ܐܘܪܚܐ ܬܪܝܢܬܐ ܡܫܚܢܬܐ. ܝܠܘܦ̈ܐ، ܠܐܟܐ ܟܡܐ ܕܡܘܙܝܕ ܠܝ ܡܫܚܢܬܐ ܐܘ ܡܫܚܢܢܗ ܐܘ ܓܘܫܡܐ ܛܡܝܡܐ، ܙܝܕ ܣܘܪܗܒܐ ܕܦܫܪܬܐ ܐܘ ܕܝܦܬܐ. ܙܝܕ ܣܘܪܗܒܐ ܕܦܫܪܬܐ ܐܘ ܕܝܦܬܐ. ܙܝܕ ܣܘܪܗܒܐ ܕܕܝܦܬܐ ܐܘ ܦܫܪܬܐ. ܐܘܪܚܐ ܬܠܝܬܝܬܐ ܡܘ ܝܠܗ ܝܠܘܦ̈ܐ؟ ܚܫܩܬܐ. ܚܫܩܬܐ، ܚܫܚܚ ܠܗ. ܚܫܩܬܐ. ܚܫܩܬܐ، ܐܝܟ ܕܐܡܪܚ ܐܚܢܝ، ܫܚܩܬܐ، ܡܦܚܠܬܐ، ܫܚܩܬܐ. ܫܚܩܬܐ ܕܓܘܫܡܐ. ܟܡܐ ܫܚܩܚ ܠܗ، ܐܝܟ ܕܐܡܪܚ ܐܚܢܝ، ܫܚܩܢ ܠܗ، ܐܝܕܢ ܒܗܝ ܥܕܢܐ ܙܝܕ ܣܘܪܗܒܐ ܕܦܫܪܬܐ ܕܓܘܫܡܐ ܛܡܝܡܐ. ܝܠܘܦ̈ܐ، ܐܝܟ ܕܐܡܪܢ، ܐܘܪ̈ܚܬܐ ܠܡܙܝܕܬܐ ܣܘܪܗܒܐ ܕܕܝܦܬܐ ܕܓܘܫܡܐ ܛܡܝܡܐ ܡܘ ܝܠܗ؟ ܚܠܛܐ ܐܘ ܒܙܝܥܬܐ ܐܘ ܫܥܫܬܐ، ܕܬܪܝ ܡܫܚܢܬܐ، ܕܬܠܬܐ ܫܚܩܬܐ. ܐܢܐ ܝܠܗ ܬܠܬܐ ܐܘܪ̈ܚܬܐ ܠܡܙܝܕܬܐ ܕܝܦܬܐ ܕܓܘܫܡܐ ܛܡܝܡܐ ܐܘ ܡܙܝܕܬܐ ܣܘܪܗܒܐ ܕܓܘܫܡܐ ܛܡܝܡܐ. ܗܘܠ ܡܪܐ ܠܐܟܐ ܡܐ ܝܠܗ ܣܘܪܗܒܐ، ܕܐܟܝ ܫܚܠܦ ܡܨܝܢܘܬܐ ܕܦܫܪܬܐ ܡܦܚܠܬܐ ܕܗܘܦܐ ܒܫܚܠܦܬܐ ܕܕܪܓܐ ܕܚܡܝܡܘܬܐ. ܣܘܪܗܒܐ ܕܗܘܦܐ، ܚܙܝ. ܟܠ ܡܐ ܛܪܡ ܠܗ ܕܪܓܐ ܕܚܡܝܡܘܬܐ، ܐܝܟ ܫܘܐܠܐ ܫܪܪ ܝܠܗ، ܡܘܠ ܡܪܐ ܕܐܟܝ ܫܚܠܦܬ ܡܨܝܢܘܬܐ ܕܦܫܪܬܐ ܕܗܘܦܐ ܒܫܚܠܦܬܐ ܕܕܪܓܐ ܕܚܡܝܡܘܬܐ. ܟܠ ܡܐ ܛܪܝܡܐ ܕܪܓܐ ܕܚܡܝܡܘܬܐ ܕܗܘܦܐ، ܝܥܢܝ ܒܨܪ ܣܘܪܗܒܐ ܕܕܝܦܬܐ ܕܝܗ ܐܘ ܦܫܪܬܐ. ܐܝܕܢ ܥܡܠܝܬܐ ܝܠܘܦ̈ܐ ܦܝܫܐ ܗܦܟܐ، ܟܡܐ ܕܡܒܨܪܢ ܕܪܓܐ ܕܚܡܝܡܘܬܐ، ܗܘܦܐ ܕܐܟܝ ܦܫܪ؟ ܒܘܫ ܪܒܐ ܐܢ ܒܘܫ ܚܕܟܝ؟ أكيد ܐܢ ܒܨܪܐ ܕܪܓܐ ܕܚܡܝܡܘܬܐ، ܒܘܫ ܪܒܐ ܒܨܪ. ܝܠܗ ܗܦܟܐ ܕܗܘܠ ܐܚܪܢܐ ܝܠܘܦ̈ܐ، ܗܘܠ ܐܚܪܢܐ ܩܕ ܡܙܝܕܢ ܣܘܪܗܒܐ ܕܕܝܦܬܐ. ܡܘ ܒܥܒܕܢ؟ ܡܙܝܕܢ ܕܪܓܐ ܕܚܡܝܡܘܬܐ. ܒܣ ܗܘܦܐ ܓܘ ܫܟܠܐ، ܩܕ ܡܙܝܕܢ ܣܘܪܗܒܐ ܕܕܝܦܬܐ، ܡܒܨܪܢ ܕܪܓܐ ܕܚܡܝܡܘܬܐ. ܝܠܘܦ̈ܐ، ܐܝܬܠܢ ܬܪܝ ܡܝܕܥܝܬ̈ܐ ܬܡܐ ܠܐܟܐ، ܐܝܬܠܢ ܬܠܝܐ ܘܛܝܢܝܐ ܐܝܟ ܡܝܕܥܬܐ. ܡܘ ܝܠܗ ܬܠܝܐ؟ ܚܠܝܛܐ ܦܠܓܝ ܓܘܗ ܓܘܫܡܘܢ̈ܐ ܕܚܝܕܝ ܗܘܠܐ ܒܛܟܣܬܐ ܦܪܝܣܬܐ، ܐܘ ܡܦܚܠܬܐ ܦܪܝܫܬܐ ܓܘ ܗܘܦܐ ܐܘ ܫܟܠܐ ܐܝܟ ܡܝܕܥܬܐ. ܛܝܢܝܐ ܡܘ ܝܠܗ؟ ܚܠܝܛܐ ܬܪܨ ܡܢ ܓܘܫܡܘܢ̈ܐ ܕܩܝܩ̈ܐ ܡܨܥܐ ܕܡܫܚܬܐ. ܐܢܐ ܝܠܗ ܬܪܝ ܡܝܕܥܝܬ̈ܐ ܐܝܟ ܟܬܒܐ ܡܨܬ، ܐܝܟ ܕܐܡܪܚ ܐܚܢܝ، ܚܦܝܙܬ ܠܗ. ܕܐܗܐ ܒܬ ܐܚܢܝ ܝܠܘܦ̈ܐ ܬܢܝܬܐ ܕܣܗܡܐ، ܣܗܡܐ ܕܟܡܐ ܝܠܗ؟ ܬܠܝܬܝܐ ܡܢ ܦܣܘܩܐ ܕܟܡܐ؟ ܡܢ ܦܣܘܩܐ 12. ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ 12. ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܡܢ ܦܣܘܩܐ 12. ܝܠܘܦ̈ܐ، ܫܘܐܠܐ ܩܕܡܝܐ، ܫܘܐܠܐ ܩܕܡܝܐ ܡܘܠ ܡܪܐ، ܐܝܬܠܢ ܦܬܓܡ̈ܐ، ܐܪܒܥܐ ܦܬܓܡ̈ܐ ܐܝܬܠܢ، ܗܘܠ ܡܪܐ، ܨܘܒ ܦܬܓܡܐ ܕܐܬܝ ܒܫܚܠܦܬܐ ܕܚܫܚܝܬ̈ܐ ܕܐܬܝ، ܝܥܢܝ ܚܙܚ ܐܝ ܡܝܕܥܬܐ ܕܘܙ ܝܠܗ، ܡܘܠ ܡܪܐ، ܝܠܗ ܗܘܠܐ ܕܦܝܫܠܗ ܦܫܘܪܐ، ܝܠܗ ܗܘܠܐ ܦܫܪܢܐ ܝܠܗ، ܡܘ ܒܐܡܪܬ؟ ܠܐ. ܦܫܪܢܐ ܝܠܗ ܗܘܠܐ ܕܡܦܫܪ. ܐܝܕܢ ܩܕܡܝܬܐ ܡܘ ܝܠܗ؟ ܟܬܒܢ ܠܘܟ ܝܠܘܦ̈ܐ، ܡܝܕܥܬܐ ܕܝܗ ܐܝܬ ܓܘ ܬܢܝܬܐ ܕܣܗܡܐ، ܣܗܡܐ ܬܠܝܬܝܐ ܐܝܟ ܕܐܡܝܪܝ ܠܘܟ، ܒܣ ܝܘܢ ܦܘܢܝܐ ܝܠܗ ܦܫܘܪܐ. ܦܫܘܪܐ. ܐܝ ܕܬܪܝ. ܡܘܠ ܡܪܐ ܝܠܘܦ̈ܐ، ܬܠܝܐ ܬܪܨܝ ܡܢ ܗܘܠܐ ܦܠܝܚܐ ܒܛܟܣܬܐ ܕܚܕܟܡܐ ܡܢܝܗܝ ܐܚܪ̈ܢܐ. ܬܠܝܐ ܝܠܗ؟ ܠܐ، ܝܠܗ ܫܪܝܐ. ܡܝܕܥܬܐ ܬܪܝܢܬܐ ܦܘܢܝܐ ܕܘܙ ܝܠܗ ܫܪܝܐ. ܐܝ ܕܬܠܬܐ ܝܠܘܦ̈ܐ، ܡܘܠ ܡܪܐ، ܡܨܝܬܐ ܕܦܫܪܬܐ ܟܐ ܝܠܗ ܠܟܡܝܘܬܐ ܕܦܫܘܪܐ ܕܝܠܗ ܓܘ ܡܦܫܪܢܐ. ܡܘ ܝܐܡܪܚ ܠܗ؟ ܩܢܛܪܢܬܐ. ܐܝܠܗ ܩܢܛܪܢܬܐ. ܕܐܪܒܥܐ ܝܠܘܦ̈ܐ، ܡܘ ܝܠܗ ܒܐܡܪܐ؟ ܗܘ ܒܐܡܪܐ ܚܒܫܝ ܛܝܢܝܐ ܥܠ ܓܘܫܡܘܢ̈ܐ ܪܓܠܝ ܓܘ ܫܒܩܬܐ ܕܚܠܝܛܐ ܫܠܝܐ. ܐܝ ܚܒܫܝ ܛܝܢܝܐ ܠܐ ܝܠܗ، ܝܠܗ ܬܠܝܐ. ܐܝܕܢ ܕܐܪܒܥܐ ܬܠܝܐ. ܐܝܟ ܡܝܕܥܬܐ ܦܘܢܝܐ ܕܝܗ، ܐܝܐ ܟܠܗ ܝܗܘܐ ܫܘܐܠܐ ܩܕܡܝܐ ܝܠܘܦ̈ܐ ܡܢ ܬܢܝܬܐ ܕܣܗܡܐ. ܫܘܐܠܐ ܬܪܝܢܐ ܡܘ ܝܠܗ ܒܐܡܪܐ؟ ܫܘܐܠܐ ܬܪܝܢܐ ܡܘ ܝܠܗ ܒܐܡܪܐ؟ ܗܘ ܒܐܡܪܐ ܚܠܝܛܐ. ܡܘ ܝܠܗ ܚܠܝܛܐ؟ ܫܘܐܠܐ ܬܪܝ، ܚܠܝܛܐ. ܒܛܠܒܐ. ܐܠܦ، ܬܪܨ ܡܢ ܗܘܠܐ ܚܘܝܕܐ ܟܝܡܝܐܝܬ، ܝܥܢܝ ܐܚܢܝ ܐܡܝܪܗ ܠܢ ܚܠܝܛܐ. ܚܕ ܡܢ ܦܘܪܫܢ̈ܐ ܕܐܝܬ ܒܝܢ ܚܠܝܛܐ ܘܐܝܟ ܕܐܡܪܚ ܐܚܢܝ ܘܡܪܟܒܐ، ܠܐ ܚܝܕܝ ܟܝܡܝܐܝܬ. ܠܐ ܚܝܕܝ ܟܝܡܝܐܝܬ. ܐܝܕܢ ܐܠܦ ܠܐ ܝܠܗ، ܦܘܕܐ ܝܠܗ. ܒܝܬ، ܡܨܝܢܬܐ ܝܠܗ ܦܪܫܬܐ ܐܡܝܢܐܝܬ ܒܐܘܪܚܐ ܕܢܛܠܘܬܐ. ܢܛܠܘܬܐ ܠܐ ܒܣ ܗܘܐ ܠܗ ܡܪܘܟܒܐ ܩܕ ܚܠܝܛܐ ܡܨܬ ܕܦܪܫܬ ܠܗ ܡܢܕܝ. ܣܒܒ ܡܘܕܝ؟ ܗܘ، ܐܝܟ ܕܐܡܪܚ ܐܚܢܝ ܚܒܝܫܬܐ ܕܚܠܝܛܐ ܠܐ ܝܠܗ ܡܬܓܢܣܢܐ. ܡܨܬ ܦܪܫܬ ܠܗ. ܐܝܟ ܛܘܦܣܐ ܕܡܘܕܟܪܢ ܦܝܬܙܐ، ܐܝܬ ܠܘܟ زيتون ܓܘ ܕܝܗ، ܡܨܬ ܪܦܬ ܠܗ ܚܒܪܐ ܘܠܐ ܐܟܠܬ ܠܗ. ܓܡܠ، ܚܒܫ ܥܠ ܗܘܠܐ ܠܐ ܚܠܝܛܐ ܓܘ ܦܚܡܘܬܐ ܡܬܘܚܒܐ. ܝܥܢܝ ܚܒܫ ܥܠ ܗܘܠܐ ܠܐ ܚܠܝܛܐ ܓܘ ܦܚܡܘܝܬܐ ܡܬܘܚܒܐ ܠܐ ܝܠܗ ܚܠܝܛܐ. ܐܝܕܢ ܓܡܠ ܝܠܗ ܕܘܙ ܝܠܘܦ̈ܐ. ܐܝܟ ܦܘܢܝܐ، ܓܡܠ ܚܒܫ ܥܠ ܗܘܠܐ، ܚܒܫ ܥܠ ܗܘܠܐ ܠܐ ܚܠܝܛܐ، ܠܐ ܚܠܝܛܐ ܦܚܡܘܝܬܐ ܡܬܘܚܒܐ. ܝܥܢܝ ܦܚܡܘܝܬܐ ܕܚܒܫܬܐ ܕܚܠܝܛܐ ܠܐ ܗܘܝ ܡܬܘܚܒܐ. ܝܥܢܝ ܐܝܟ ܡܪܘܟܒܐ ܐܡܝܪܗ ܠܢ ܩܐ ܛܘܦܣܐ، ܗܪ ܚܕܐ ܓܗܐ ܐܚܪܬܐ ܒܬܢܢ ܠܘܟ ܠܐܟܐ ܐܝܬ ܠܝ ܚܠܝܛܐ. مثلا ܚܕ ܬܪܨ ܡܢ ܥܓܝܢܐ، ܬܪܝ ܙܝܬܐ، ܟܡܝܘܬܐ. ܒܠܟܐ ܕܐܟܐ ܟܡܝܘܬܐ ܐܘ ܥܒܕܢ مثلا ܙܝܬܐ ܒܘܫ ܪܒܐ. ܒܠܟܐ ܕܡܬܢ ܚܕ ܐܚܪܢܐ ܕܪܐ ܩܐ ܛܘܦܣܐ ܛܡܛܡ. ܐܝ ܕܬܠܬܐ ܕܪܐ مثلا فلفل. ܒܣ ܐܝܬ ܚܕ ܐܚܪܢܐ ܐܝܐ ܗܘܠܐ ܠܐ ܕܪܐ، ܠܐ ܝܠܗ ܡܬܘܚܒܬܐ. ܒܣ ܐܝܟ ܡܝܐ ܘܠܐ ܕܗܘܐ ܠܘܟ ܡܝܐ ܡܪܟܒܐ ܝܠܗ 1 ܓܪܡ هيدروجين ܘ8 ܓܪܡ ܡܘܕܝ؟ ܕأكسجين. ܦܚܡܘܬܐ ܕܗܘܝܐ ܡܬܘܚܒܬܐ. ܐܘܐ ܝܗܘܐ ܦܘܢܝܐ ܕܫܘܐܠܐ ܬܪܝܢܐ ܡܢ ܣܗܡܐ ܬܠܝܬܝܐ ܘܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܬܢܝܬܐ ܕܣܗܡܐ ܘܦܣܘܩܐ.